ሰላመትና ትከበቶ ትረይም ወቅሩብ እንደ ገአኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ አትሌኮ አክባር ቀድም እግልኩም። እሰልፍ ህዬ ለዐባይ አርእሱም። ዮም እባ ገብአ ፍሑስ ኦሮት መዋጥን ምን ሰታን ተአቶ ኮሮና ክምሰል ረክበዩ ተአከደ። እት መርከዝ ፊዝዮተራፒ አስመረ ቅያስ ሐዮት 90 ምእታይት ክም በጽሐ ተአመረ። እት ሙዴርየት ሻምብቆ መሻክል ተዕሊም ሐል እግል ውድየት ለሰደ ህድግ ገብአ። ኢመፋህመት ዲፕሎማስየት ቻይና ወአውስትራልያ ትትኬለም ክም ህሌት ተሐበረ። ትጃረት ካርጅ ቻይና ዲብ አወላይ ርቡዕ ሰነት 2022 ዐቦት ክም ሰጀለት ተቃሪር አሸረ። እት ናይጄርያ እብ ህጁም ስሉሓም ዝያድ 50 ሰብ ደሐን ክምሰል ትቀተለው ተአመረ። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ዮም እት መራክዝ ፍሑስ አቅሊም ምግብ እባ ገብአ ፍሑስ ላቦራቶሪ ኦሮት መዋጥን ምን ሰታን ተአቶ ኮሮና ቫይረስ ክምሰል ረክበዩ ተአከደ። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዩ ዲብ እስብዳልየት መራዐየት ገብእ እግሉ ለጸንሐ ኦሮት መዋጥንመ እንደ ሐያ ትሳርሐ። እብ አሳስ እሊ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክለ ዮመተ 9733 በጽሐት ሀላ፣ 9626 ምኖም እንደ ሐየው ለትሳርሐው፣ 103 ለሞተው ወአርበዕ ሐን መርዓየት ለህለው ቶም። ውዛረት ዓፍየት፣ 13 አብሪል ሰነት 2022። እት መርከዝ ፊዝዮቴራፒ አስመረ ቅያስ ሐዮት 90 ምን ምእት ክም በጽሐት ሰብ ምህነት ሸርሐው። እሊ ለከስስ ተቅሪር ብነ፣ ተፋሲሉ ሄኒ ምን ስሌማን መሐመድ ሰዓድ። እት አስመረ ምዴርየት ጎዳይፍ ለሀላ መርከዝ ፊዝዮትራፒ እበ ወደዩ ጅህድ፣ ቅያስ ሐዮት መትነፈዐት 90 ምእተይት ክም በጽሐ፣ ሜዲካል ዳይሬክተር ናይላ መርከዝ አሰይድ ብርሃነ ሐያሉ ሐበረ። ምስል እሬና እተ ወደያ መቃበለት አሰይድ ብርሃነ፣ ለመርከዝ አስክ ሰነት 1997 እግል ሐማይም ፖልዮ ወአትሳረዮት እባ ሰበብ ሕዳን ኦክስጂን ዲብ አውካድ ውላደት ዲብ አጀኒት ለአሳድፍ መሻክል አርትዖት ለጨዋ እገር ከድም ክም ጸንሐ፣ ግራሁ እብ ወዛረት ዓፍየት እበ ገብአ እቱ አግቡይ ተንዚም ሐዲስ ክም አግዳ መርከዝ ሕክምና መሻክል ዕጻት ወእብ ሰበብ ደቅጥ ደም ወስከሪ ለሳድፍ መትሸላል ወመትጫቃም አስዑድ ከድም ክም ሀለ አፍሀመ። እት ሰነት 2021 ለአትሰርገለት ወራት እበ ከስስ ዲብ ሀበየ ሐብሬ፣ ክል አምዕል ዲብ አቃሊም ምነ ሀላ እስብዳልያት መርጀዒ ላልትለአኮ ምን 150 እስክ 200 ሐማይም ክድመት ክም ሀባ ለሸርሐ አሰይድ ብርሃኔ፣ እብ ዓመት ሐድ 2500 መዋጥኒን እንዴ አትቀባበለው ከም ሳረው፣ ቅያስ ሐዮት ህዬ ምነ ናይ ሰነት 2020 እብ 3 ምእተይት ዐቦት ክም አርአ አብርሃ። ምስል ለሀላ ብዝሔ መትነፈዐት ለመርከዝ ወሱክ አላት ክም ለአትሐዝዩ እንዴ ሐበራ ህዬ፣ እግል አትመሞቱ ምስላ ከስሰን ጀሃት ዲብ ህድግ ክም ሀለው እንዴ ሐበራ፣ ዲብ ገጽ ለአሳድፍ መትጨዋይ ልግባእ፣ ዲብ ገሮብ ብዕድ ለአሳድፍ መትሸላል፣ ምን ስራይ ዐድ እንዴ ትጀመልከ፣ አጊድ ዲብ መአሰሰት ዓፍየት ሐቆ መጽአከ፣ ለናይ ሐዮት በክት ዐቢ ክምቱ አከደ። ሰብ ምህነት አንፋር ለመርከዝ እብ ጀህቶም፣ አትሐደሶት ለመብና እግል ዝያድ ክድመት ለለአትናይት ምንማቱ፣ መጋድዕት ወእብር አላት ሕስር እግል ልትሀየቡ አትፋቀደው። መትነፈዐት እተ ሀበዉ ረአይ፣ ዲባ መርከዝ እበ ረክበዉ ክድመት ዓፍየቶም ዲብ ተሐይስ ክም መጽአት እንዴ ሐበረው፣ ለገብአ ናይ አስዑድ መትጫቃም ልግባእ ወቀሲን መሻክል ለሳድፉ መዋጥን አጊድ እት ሰብ ምህነት እግል ሊጊስ ትፋነው። እት ሙዴርየት ሻምብቆ መሻክል ደሪስ ወአድረሶት ሐል እግል ልርከብ ልጃን ዋልዴን ለሻረከው እቱ ህድግ ገብአ። መስኡል ከደማት ተዕሊም እታ ሙዴርየት ሙደርስ መሓሪ ተሾመ እተ አስመዐ ከሊመት፣ ለልትረአ መሻክል ሐቆለ አሸርሐ፣ ልጃን ዋልዴን ሐል ለለአመጽእ አፍካር እግል ልቀድሞ አትፋቀደ። ፍንጌ መዳርስ ወልጃን ዋልዴን ለህሌት ዕላቀት አሳስ በቃዐት ተዕሊም ወእዳረት መዳርስ ክምሰልተ ወክም ልትከደም እግላመ ሸርሐ። መሽተረከት ህዬ እግል ተዕሊም ለልትጀመዕ ማል መራቀበት እግል ትግበእ ቱ፣ ሙደርሲን ምን አካን ዲብ አካን ለልትቃየሮ እቱ ወክድ እግል ኢሊሪም ለልብል ወብዕድ ረአይ ቀደመው ወተረቶም ክምሰል ለዐቡ አከደው። እት ዐሰብ ደረሰ ካልኣይት ደረጀት ዲብ ወራታት ስያሐት ወአርዛቅ ጠቢዐት ለቦም ትፍሀም እግል ልዕቤ መሓደራት ተህየበ። እት አቅሊም ግብለት በሐር ቀያሕ መስኡል ፈርዕ ድራሰት ወመታብዐት አርዛቅ ስያሐት ሻብ ዐብደለ ሕዛም፣ ለአቅሊም ምስል ሰለስ ደውለት ለልትሓደድ ዝያድ 60 ጀዚረት ወግንራሪብ በሐር ጽሩይ ለቡ ተረቱ ዐባይ ክምሰል ተ አሸረ። ግንራሪብ በሐር ኤረትርያ እብ ለትፈናተ ጅንስ ዓሳ፣ ጋብሌ፣ ሉል፣ ዕንቦባታት በሐር፣ ዕጨይ ሾራ ወሰራይር ርዙቅ ክምሰልቱ እንደ ሐበረ ሻብ ዐብደላ፣ ደረሰ እሊ እብ ዋጅብ እንደ ፈህመው ዲብ ጠወሮቱ ወሕፍዘቱ እግል ልሻርኮ ትፋነ። ሙሽተርከት እብ ጀህቶም እሊ መሓደራት ምህም እግል ልተላሌ ምን ረውዳት ዲብ ኩሉ ደረጃት እግል ለህለው ደረሰ እግል ልትሀየብ ትፋነው። እት ጋሕቴላይ እግል አፍይሖት ከደማት እጅትማዕየት ምስዳር ትትነሰእ ህሌት። እሊ ለከስስ ተቅሪር ብና፣ ተፋሲሉ ሄኒ ምን ፋጥነ እስማዒል። እት ጋሕቴላይ ከደማት ማይ፣ ከህረበት ወዓፍየት እግል ልፍያሕ ምስዳር ትትነሰእ ክም ህሌት መስኡላ ሽቢህ መዲነት አሰይድ ዘርእሰናይ ጋይም ሐበራ። እት ከደማት ማይ ልትርኤ ለጸንሐ መጋድዕ ሐል እግል ልርከብ ጀነሬተር ሐዲስ እንዴ ትወተዳ፣ ወራታት መዲት ከጥ ሰኒ ልተላሌ ክም ህላ ለሐበረ አሰይድ ዘርእሰናይ፣ ዲብ ፈረሰገ ለዓለያ ሰማንያ ዓኢላት ዲብ ጋሕቴላይ ሐቆ ትከምከመያ መርከዝ ተውዚዕ ማይ ዱሉይ እግለን ክም ህላ ሸርሐ። እምበል እሊ፣ ወቲድ ዓሙድ ከህረበት እንዴ ተማ ዐመልየት አተዮት ዐዳዳት እት አብያት 40 ሚእታይት ከም ሰርገለ ምኑ ሐበራ። መሻረከት ስካን ዲብ ወራታት ለሐመዳ ምን መአሰሰት ከህረበት አሰይድ ሆሚ በብርሃሌ እብ ጀህቱ፣ እግለ ሰርገለ ወራታት እብ ክልኦት ወካን ሸቁ ከም ህለው አትአመራ። እሊ ክእነ ዲብ እንቱ፣ ዲብ ሰነት 2021 ለሰርገለት ወራት እግል ትትቀየም ዲበ ገብአ እጅትማዕ፣ ሙዲር ሙዴርየት ግንዳዕ አሰይድ ዑመር ያሕያ፣ ዲብ ኩሉ ለሰርገለ ወራታት፣ እብ ዓመት ዲብ ሸነኮት ዕጨይ ዌራ ህዬ እብ ፍንቲት መሻረከት ውቅል ከም ዐለት እንዴ ሐበራ፣ አትካራም ምን መዳርስ ወህዳይ ስነት አዳም ለኢበጽሐያ እግል ልትከራዕ፣ ዐመልየት ደረሳ ወአድረሶት እግል ልትደቀብ አትፋቀዳ። ሙሽተርከት እብ ጀህቶም፣ ዕያደት ጋሕቴላይ አሳናይ አሳሲ እግል ልግበእ ተ፣ ወእት ጋሕቴላይ ሸባሕ ወዐድ ሹማ፣ መትከል አቤት ወደማስ ክድመት ለተህይብ ኦምብላንስ ሐል ሻፍግ እግል ልግበእ ተ ለልብል ወብዕድ ረአይ ቀደመው። እት እዳረት ደዋይሕ ኢትገንረ ሙዴርየት አቁርዳት ለህሌት ዕያደት እት ረአስላ ከደማታ ለንዙም ፈሀም እት ወቀሎትማ ዶር ዐቢ ትቀድም ክም ህሌት ተአመረ። መስኡል ለዕያደት ነርስ ቶማስ ኩኩ እግል ኤሪና እታ ለህበየ ሐብሬ፣ ሕማም ጥጋዕ እግል ራቀቦት ምስዳራት መዳፈዓት ክም ልትነሳእ፣ ፈሀም መጅተማዕ ዲብ መትነፈዖት መአሰሳት ዓፍየት እግል ልዕበ ለሰደ መሓደራትመ ክፋል አምዕላይ ወራታቶም ክምሰልቱ አፍሀመ። ለዕያደት መታብዓት ቀደም ወግረ ወሊድ፣ ዓፍየት እማት ወጀኒት፣ ከደማት ውላደት፣ ራዲት ሻፍገት ወክዳማት ለለዐደ ወለኢለዐደ ሕማማት ክም ተህይብ ለሐበራ ነርስ ቶማስ፣ አምቡላንስ ወዐመሲ ለጸንሐቱ መርከዝ ሐል እግል ልትባሰር እግሉ ተሐሰበ። ዕያደት ኢትገንሬ እግል ስካን ኢትገንሬ፣ ዐሊ ባናይ ወደገሰይ ክድመት ተህይብ። አዜ ሄኔ አክባር ካርጅ። ኢመፋሀመት ዲፕሎማስየት ቻይና ወአውስትራልያ እት ቀድየት ጀዛይር ሰሎሞን እግል ትትኬለም ክምሰል ቀድር ተሐበረ። ቻይና ወጀዛይር ሰሎሞን እትፋቅየት አምን እግል ልፈርመ፣ ቻይና ዮም 13 አብሪል አስካ ደውለት ወጀዚረት ውቁል በዐል ሰልጠት ናደት ህሌት። አውስትራልያ ሕርያን ሲያሰት ቻይና ወጀዛይር ሰሎሞን እግል ተሐሽም ውዛረት ካርጅየት ቻይና ዮም 13 አብሪል ሊካ ቅድምት ህሌት። ቻይና ወጀዛይር ሰሎሞን እግል ልፈርመሃ አማት እግላ ለህለ እትፋቅየት አምን፣ ዲብ ባካት መዓስከር ቻይና እግል ለህለ ለትሰምሕ እግል ኢትግባእ አውስትራልያ ፈርሀት እባ። ቻይና ላኪን፣ እት ጀዛይር ሰሎሞን መዓስከር እግል ተአስስ ስታት ክም አለባ እብ ትሉሉይ ተአክድ። ኢመፋህማት ቻይና ወአውስትራልያ ምን ወክድ ዲብ ወክድ ልትኬለም ክምሰል ጸንሐ ተቃሪር ለአፍህም። ትጃረት ካርጅ ቻይና ዲብ አወላይ ርብዕ ሰነት 2022 እብ ሐድ 11 ምን ምእት ክምሰል ዐቤት ተቃሪር ሐበረ። ለተቃሪር ቅያስ ተስዲር ቻይና እብ ዝያድ 13 ምን ምእት፣ ተረብ ህዬ እብ ዝያድ 7 ምን ምእት ክም ወሰካ ለአሽር። ክል ሰነት ዐቦት ለአርአ ለጸንሐ ሄራር እቅትሳድ ቻይና፣ እትላ ሰነትመ ለዐቦት እግል ልተላለ ክምሰል ቀድር ለተቅሪር ለሐብር። እሊ ክእነ ዲብ እንቱ፣ ቻይና ምስል ሩስያ ለትወድዮ መትባዳል ትጃረት ዲብ ሐልፈው ሰለስ ወሬሕ እብ ሐድ 28 ምን ምእት ክምሰል ዐባ ተቃሪር ለሐብር። እት ናይጄርያ፣ አቅሊም ፕላቱን ጅንስየቶም እባ ኢትደሌት ስሉሓም እባ ገብአ ህጁም፣ ዝያድ 50 ሰብ ደሐን ክምሰል ትቀተለው ዔማታት አክባር ሸርሐያ። እተ ዮም 11 አብሪል ለገብአ ህጁም፣ መብዝሖም አንስ ወአጀኒት ለብእቶም ዝያድ 70 ነፈር ክምሰል ተዐዘገው ወእግል አፍገሮቶም አምን ለዐድ ሸቆ ክም ሀለውመ አትአመረው። ዲብ ሐልፋ ወሬሕ፣ ዲብ አቅሊም ካዱና እተ መዋሰላት ሸዐብ ትሸቄ ባቡር ምድር እበ ጀረ ህጁም፣ ሰማን ሰብ ደሐን ክምሰል ትቀተለው ወብዝሓም ክምሰል ተዐዘገው ተቃሪር ዲብ ለሐብር፣ ዲብ ሐልፈት ሳምንመ ዲብ መዐስከር ጄሽ ሕኩመት ናይጄርያ ምን ልውሑድ 15 ዐስከሪ ክምሰል ትቀተለው ልትአመር። ሕኩመት ናይጄርያ ለሐሽምት ምጅርሚን እግል ትትናዔ ፊራሮ ፋይሕ ትወዴ ምንመ ህሌት፣ አስክ እላ ለትረከበት ዐውቴ ክም አለቡ ላኪን ልትሸረሕ። አርእስ አክባር እብ ድግማን። ዮም እባ ገብአ ፍሑስ ኦሮት መዋጥን ምን ሰታን ተኦቶ ኮሮና ክም ረክበዩ ተአከዳ። እት መርከዝ ፊዝዮተራፒ አስመራ ቅያስ ሐዮት 90 ምእታይት ክም በጽሐ ተአመረ። እት ምዴርየት ሻምብቆ መሻክል ተዕሊም ሐል እግል ውዴት ለሰደ ህድግ ገብአ። ኢመፋሀመት ዲፕሎማስየት ቻይና ወአውስትራልያ ትትኬለም ክም ህሌት ተሐበረ። ትጃረት ካርጅ ቻይና ዲብ አወላይ ርቡዕ ሰነት 2022 ዐቦት ክም ሰጀላ ተቃሪር አሸረ። እት ናይጄርያ እብ ህጁም ሱሉሓም ዝያድ 50 ሰብ ደሐን ክምሰል ትቀተለው ተአመረ። ሓይሳም መተቅብለትና አክባር እብ ዓመት እትለ አትማም ህሌና፣ ምስላ ታርፍ ለሀላ በራምጃትና ነሐድገኩም።